ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትና፣ ካልኣይ ክፋል እግል ነተላሌ ቱ፣ እትሊ ሙቃበለት ምስል እስታዝ ዐሊ ህንዲ እንወዴ ለህሌነ፣ ህተ ህዬ ብክሱስ ጅምዕያት ተዓውንየ ዶር ናየን፣ ተረት ናይ ጅምዕያት ተዓውንየ ዲብ ዐቦት ናይ ሙጅተማዕ፣ እቅትሳድ ልግበእ፣ ስያሰት ልግበእ፣ ዐማር ልግበእ፣ ሰሐት ዓፍየቱ ልግበእ፣ ዐማር፣ ዳይም ዐማር ዲብ እሊ ዶር ሚ እግል ለህሌ፣ ዲብ ሰላም ወመስኩበት ሚ ዶር ለህሌ እግሉ፣ ደውለት እመት አለበ ፈርሰት ምን ገብእ፣ ጅምዕያት ተዓውንየ ከፎ እግል ለአክበ ቀድር። ጅምዕያት ተዓውንየ ሚ መሳልሕ ቡ፣ ዲብ ስያሰት ለተሸክቱ ፈርግ ቤኑ ወቤን አሕዛብ ስያስየ እለ ከመን ሙምክን እትምቱማመ ዐልነ። እስኪ አዜ እስታዝ ዐሊ ምግኒ በልቱ መስለከ አዜ ጅምዕያት፣ እስኪ ለንዛም፣ ዲብ ኤሪትርያ ጅምዕያት ተዓውንየ ልቡሉ፣ ሙነዘማት ሙጅተማዕ መደኒ ልቡሉ አለቡኒ፣ ከመ ምን አልመሕዙራት ተን። ኢፈክር ዲበን ኖሱ ወአዳመ ለፈክር ዲበን ይሀላኒ፣ አዳም ያሩሒ ቱ ለልብል ሀለ። ዲብ ካርጅ ህዬ ሀለው ሙነዘማት ሙጅተማዕ መደኒ ይምክን እንዴ ቤለው ለሸቁ እሊ። ፈአዜ ለጅምዕያት ተዓውንየ ዲብ ካርጅ እንሰር እግልሚ ለመዓረደት ፈርህ ምነን ወለንዛም ፈርህ ምነን፣ ክልኢተን ፈርሁ፣ ክልኢቶም ምስል ሕድ ፈርሆ ምነን። ጅምዕየት ተዓውንየ ናይ ትግረ ወዴከ ምን ገብእ፣ ቀውምያት፣ ዲብ ቀውምያት ለካፈሌነ ንዛም ቱ፣ ወእንቱም ትግረ ህዬ፣ ለትግረ ህዬ ዐረቢ እግል ትናፍስ ቱ፣ ወሕነ ሉቀትነ ዐረቢ ተ፣ ወትግረ ሕነ ነሕተርማ፣ ወማ አድራከ ማ ነሕተርማ ለልብል ምን መዓረደት፣ ወእሊ ተጀመዓት እሊ ናይለ ለቀድየትነ እግል ለአክራቱ ልብል ተጀመዓት ናይ ጀምዕያት ተዓውንየ በህለቶም ቱ። ወለንዛም ህዬ ፈርህ ምኖም፣ ወምሳል ከማን እግል ኢበለካ፣ ዲብ እሊ ናይ ሐፍለት ዐለት ዲብ አልማንየ እንሰር፣ ምስለ ዘመን ናይ ማይ ትግራት ወደወ፣ ዮም እትኔን ወዮም ተላተ፣ ወከማን ፊ ነፍስ አልወቅት፣ ትግሬ አብራሂም ጎረት ፈቱ እንዴ ቤለው፣ አብራሂም ጎረት ዲበ ፖስተር ናዩ ናይ ስሜት አወላይ አብራሂም ጎረት ካርያም ዐለው። ወመረ ዋሕድ ደልዐ ሸዲድ፣ ያኒ፣ እግልሚ እለ መሀረጃን ናይ ማይ ትግራት እግል ለአፍሹሉ። ወብለ ከማን ህዬ ሙሰቀፊን ወከማን አዳም ዕንታት ናይ ሙጅተማዕ ናይ ትግሬ ቶም ለእምብሎም፣ ዲብ እለ መዓረደት ያኒ ነሻጥ ቦም፣ ወያኒ እግል እለ ተጀመዕ ናይ ማይ ትግራት አበዉ። አልቃስም አልሙሽተረክ ፊንጎህም ሚ ቱ? ትፈደል ኡስታዝ ዐሊ። አይወ፣ ህቱ ርኢከ ዘ፣ አወለን ለእክትላፍ ንርኤ ፍንጌለ ሕኩመት ወፍንጌለ መዓረደት ብንስበ ለመነዘማት ሙጅተማዕ መደኒ። ለመዓረደት ለአኑ በራ ዐለው፣ ወዲብ ኦሮባ ዐለው፣ ወቃዕዲን ይማርሱ ሹቅል አልሙዓረድ ምሽ አልሑኩም። ለሙነዘማት ሙጅተማዕ መደኒ ለአዕትርፉ በ። ላኪን ሙጅተማዕ መደኒ እሊ ዐንደሃ መላምሕ ሲያስየ። አዜ መሰለን ከም ይአክል ቤከሆም ምን ገብእ፣ እዛ ካን መሰለን ይአክል እሊ፣ ወኩሉ ይአክል ለልብል ሕራክ ቱ እንዴ ቤለው ምስየሁ በጥሩ። መሰለን ሙጅተማዕ መደኒ ና ኒሳእ ቤለው ምን ገብእ፣ በርዱ ግሉ አይዱ። ላኪን ለምሽክለት ሚ ቱ ዲብለ ለመላምሕ ናለ ሀውየት ለሸክል። እሊ ሙጅተመዓት መደንየ ናል ቀውምያት፣ ሕራክ። እሊ ጋዕድ ይብሐስ ምን ክላሉ አዳም ዐን ሀውየቱ ለደውር ለሐዜ። እሊ ህወ ማ ለጋ ለመላምሑ ዲብለ ዐድ ረክብያ ከነ ደብል። ለምሽክለት ሚ ቱ? ለአኑ ህቱ ለሙዓረደት መጋኡ፣ አወለን ያ ክጣቦም ሲያሲ ሙርተብጥ ኢማ ብሰርድየ አልቀዲመ ብታዕት አልጀብሀ፣ ወብታሊ አይ ቅቡል ለፍክረ ዘይ ሃዲ ከምሰል ክያነት እግል ልርአዉ ቱ፣ እግለ ለፍክረት እቶም ለአመነው በ ፍክረት ደውለ። እሊ ሁም አሳሰን ፊ አደብያቶም አስክ አዜ እግል ልራጅዑ ቃድራም ይሀለውን። ያኒ ብንስበ እግሎም ህቶም አዜ አስክ አዜ ላ ዛለት ደውለ፣ ላ ዛለት አልፍክረ፣ ደውለት ኤረትርየ ኩለ ምስልታ፣ ወእኑ መላምሕ ካሰ ለልትበህል ለቡኒ፣ ማ ፊ ናስ መዝሉሚን፣ እሕነ ሙምክን፣ ያኒ፣ ብዙልም እሊ፣ ያኒ፣ እኑ አዳም ተከቱላት ናሉ ልውዴ ወሐቁሃ ከም ዐድ እንደ ጋነ ምስል ምሽ፣ እለ ፍክረት ራፍዳማቶም። ምን ናሕየ ሃዲ፣ ለእኑ ለፍክረት እለ አሳሰን ዲብለ ሕሳባቶም ይዐለትኒ። ወአዘ ጠርሐወ ምን ገብእ ሐይጥለብ ምኖም እን ሁመ ይዕምሉ ተፍሲር ليش الكلام ده ما كان موجود في السابق. الطرف الآخر، الفكرة الأخرى والسبب الآخر للطرف الثاني اللي يرفض بها الفكرة دي، وهو إنه ለምሽክለት ሚ ቱ ለሲያሲይን አስበሑ ቢምሹ بالترند العادي، يعني أوكي، في مفردات معينة እግል ለተበዓ። الفكرة التغيير أو فكرة إنك أنت ለመፋሂም እለ ለሀሌት ዲብ እምትሓን እንደ አቴክዋ፣ እስከ ለወጠንየት ሀል ትሰብት ድዳ፣ ምስል እሊ እግል ልበል ይሐዜኒ። ሚ ገብእ አዳም ለንተቀደኒ። ኢዘን አዜ አነ ከሊኒ ወጠንየት ንበል ብሸክል ዓም፣ ላኪን ለመላምሕና ለወጠን ከምሰል በዲር ይሀላኒ። አነ እስኬ እንደ በጠርኩ ሙራጀዐት ውዴ። ሀል ፍዕለን ንሕነ ፊ ልፈትረ ሃዲ ሙነዘማት ሙጅተመዕየ ለስተሐዜናላ፣ ኢለስተሐዜናላኒ ዛቱ ለፍክረት ግል በለ ይሐዜኒ። ለአኑ ማ ዐንዱ ልቃዕደ ሲያስየ ልትከልዩ ቡክረ እንደ ፈግረ እግል አዳም ይበረር ልመሰል ሃዲ። ፍረ ሀለ። ያኒ ሀደ ለአዳም ፈሰበት እሊ ልበከ አነ ከሊኒ ማሺ መዓ፣ ያኒ አዳም የሐሜኒኒ። ላ ተዕጀል። ላኪን ተግይር፣ መዕ አኑ አነ እሊ ጃንብ እሊ ተግይር ለመጽእ ወሐቅ ቡ ወእግል ውዴቱ እግል ልበል ላዝም ተፍሲር ሲያሲ እግል ልትሐቅሉ ቡ። ዛቱ ዲብለ አደብያቱ የተበናሀ ከፍክረ ሲያስየ አው ተፍሲር ሲያሲ ረክብ ግላ። እብ እሊ ተፍሲር ሲያሲ እግል ልርከብ ግረ ሰበት ቃድር ይሀላ ረፍዳ። ወቅት ለረፍደ ህቱ ለረፍድ ናሉ ጃህዝ ቱ። ያኒ ጁምለት ህቱ ዛቱ ማ ሙስተዕድ የክቱብ። ያኒ ጠዋሊ ምን አይ ኢንተርኔት ለጁምለት ጃህዘት ተ ለመጽአው ወከትብ ወከርያ፣ ወየንተቅድ ቢሃ አልሐራክ። ብታሊ الحراك السياسي في إريتريا يعاني إما من ديكتاتورية النظام ወእኑ ወሙተነፍስ እግል ለሀብ ይሐዜኒ ወአምር እኑ ክጡረት በዐልዩ፣ አው ምን ሰርድየት اللي كانت لا زالت موجودة قائمة من زمان፣ ወእሊ ህታ፣ ያኒ፣ እምትሓን ኢተሐዜ ሌት ነዳም እንደ መጽአ፣ እግለ እምተሐነ እግለ ሰርድየት እለ ከፎ ዐለት፣ ኸጠእ ዐለት፣ እንቱም ግሚቱ መላምሕነ ግም አቡ አው ወሀውየትነ الخاصة بنا ግሚቱ ሐደግኩማ بجانب الوطن። في جانب في الوطن ما تخلى عن هويته من أجل هوية الوطن، الهوية العامة። ላኪን እንቱም ግመ ትከሌኩም ለልብል ሱኣል ሰበት ልትወጀህ እግሉ እንረፍዳ። ሳልሳይ፣ بيرفضها لأنه ዲብ አደብያቱ وقاعدته السياسية ومانيفستو ናሉ ለሲያሲ ቀዊ ኮኒን بحيث إنه يجاوب على سؤال ما يسمى بوضع الهوية الوطنية تحت الامتحان ونشوف تنجح ولا ما تنجح። فልብለካ خليني أقفل هذا الباب። ፈአዜ ለዓምል المشترك ፍንጌሆም هو أحد الأسباب الثلاثة هذه، يعني هذا واحدة من الأسباب الثلاثة هذه. وبالتالي ለንቅጠት አዜን ሰር ለክላፍ ለሀላ في هو المساحة اللي تسمح بها لمنظمات المجتمع المدني في الحركة። ግሚቱ አዜ አፍሪቅያ ሐተ ለሙዓረደት ለዐለው في فترة وفترات ወቀት ለደውለት ገአው ግም ፈሽለው። ለሱኣል እንሰር መጽእ። ለአኑ ህቶም ለተግይር ለደወ ሐዙ ለው፣ ዲብ እንግሊዚ cosmetic surgery፣ ያኒ change አው تغيير تجميلي። ما عندهم استعداد يناقشوا القضايا الجوهرية الحساسة المتعلقة بقضية المواطنة وحقوق المواطنة وحقوق الناس اللي في الوطن، وهل الوطن هذا يعكس هوية الجميع ولا لا؟ لا. أول ما سلطات ጸብጡ፣ نفس ለደይሩ በስ ለዓሰመት ለደይሩ። ወሐዋሊሀ ለሀላ፣ ወለሉቀት እበ ለዐለት እበ ገሹ أو يغيروا شوية تغييرات وانتهى الموضوع. المسائل الأساسية في التغيير اللي تستوجب من أجل تغيير الدولة ይወዱን። ሰበት እሊ ዲብ አፍሪቅየ ላተ ለምሽክለት القضايا الجوهرية الأساسية ኢትትናቀሽኒ፣ لأنه ለሲያሲይን ما عندهم الجراءة أنهم يناقشوها. هو عايز مانيفستو سياسي سلطات ለበጽሖ وكلام عام، يعني ديباجة خاصة اللي باللغة العربية፣ ግለ ልብል፣ وفي النهاية ዲበ ለአዳም ለጣቅዕ እግሉ ወይዋስል። ላኪን አዜ በጥረ ምን ገብእ፣ አዜ መሰለን ዲብ ሶማል ከሚሳል፣ አርድ ሶማል፣ አዜ ሶማል ሀውየ ጃምዐ ለሶማል ለልብል ብመላምሕ ወመሳልሕ ሙሽተረከ እግል ልውዴ ኢቀድራኒ። ታሊ አርድ ሶማል ወቀት ለሐርብ አህልየ መጽአት፣ እለ አና ጀማዐት፣ ሕነ ብዲረ በንነ ዐነ ብንግስ። ሉቀት ሐንቴ ብነ ምሽ መዕናቱ እን ሕነ ምስል ንቀድር ነነብር። ሕነ ቀባይል ሕነ። في قبائل ما تقدر تتعايش مع القبائل الثانية، عداوات ብዙሕ ብነ። አዜ ለአዳም በዳል ማ መቀዲሾ ለህለው ዐድ ሐክመ በዳል ማ እለ ሐቂቀት እንደ ጸብጠው፣ እለ ሸዐብ ለብሉ ያኺ፣ ሕነ ለሀውየትና الصومالية اللي انت معتقد انها هوية قوية ይሀሌትኒ በዴት። في هوية تانية فرعية، هويات فرعية اللي الناس دحين قاعد تبدأ تبحث عن الهويات الفرعية. فخلينا نمسك من الصومال ለሉቀቱ በስ ንጽበጥ። ወእሎም መጃል ነሀቦም፣ ለዐዶም ለዲሩ ለመናጥቆም፣ ከሕኩማት ሙስተቅለ አው ከሕኩማት ኮንፌደራልየ፣ ወፊ ነሃየ ንትዓወን ሕኖቶም። በዳል ማ እለ መርሐለት በጽሕ ልብለከ ለአዳም ልፈንቁሕ ልበኑ አና ትፈተትኮ። ፈከሊኒ አነ ማሺ ፊ ልመስአለ ለገበይ ኩሉ ለጌሰያ ሎ ፊ ነሃየ አነ ለሐሜነ አዳም የለቡኒ ለሄጌ ለትትበሀል ተ ዓመ ግለ ቤኮ ለአምር አለ። ላኪን እኑ ለሄጌት እለ ልብለ ለሀላ ሐል ተምጽኢ ኮኒ ፊ ቀራረት ነፍሱ ቢኩን ዓርፍ እላት ለምሽክለት። ላኪን አዳም ያኒ ቀውል ሰዲድ ግል ነሕብሩ ላዝም የኩን ናብዕ ምን ረአዩ ለቀናዓቱ ግለ ግል ዕከስ ወቀድራቱ። ሐቆ ይቀድር ዲብ ቀርብ አዜ ነፈር ቀናዓቱ ሐቆ ይዓክስ ግን እሊ ህዬ ለሽቁል ወዱ ለሀላ ጠዋል እስትቃለቱ ቀድም። ያኒ ሓጀት እንደ አምራ ለሙቅተንዕ ባኒ ጌሽ ይወድያኒ። ፈለምሽከት እላታ ለተርኪበትነ الفكر السياسي في مناطقنا مؤسس على هذا الأساس። ድብሊቱ ለመብደአው ሊቱ። ሰበት እሊ فكرة ما تقرأ تكون دائما مرفوضة من أي حراك سياسي، لأنه بتضع الخطاب السياسي في امتحان، ዲብ امتحان ትከር፣ ወእቱ ለእምትሓን ይሐዝዩ ላን። نعم. لا تمرتني اللي طفى. نعم، نعم. ናም ኡስታዝ ዐሊ፣ እስኪ ዲብ ኤሪትርያ አቅብል ነብል፣ ያኒ ቀውምየት ትግርኛ ለእነ ምን ገብእ፣ ከማን ያኒ ትንክፍ አልበልካሀ አጃንብ አሳኒ መሓፍዝ ዐላ ሰቃፈቱ፣ በሰቃፈቱ ስክ አዜ ውሱል እበ ለህላ ልቤ። ጃንብ ናይ ትግርኛ ጀምዕያት ተዓውንየ ብዙሕ ቦም፣ ናይ ዐዶታት ተ፣ ዐዶታት ወገዲም ቱ ወለ ጀምዕያት ተዓውንየ ብዙሕ ዶር ተልሀ፣ ያኒ ሐተ ዲባመ ሱልጠት ረኤነ ምን ገብእ፣ ከደማት፣ ያኒ ጀማዐት ደቅጥ ዲበ ሱልጠት ህሌት እግሎም። ያኒ ዲበ ሱልጠት ለህለው መስኡሊን፣ ኩሎም ኦሮት ከበ ናይ ዐዱ ለዋኢሕ ዳክልየ እበ ጽቡጥ ቱ። ናይለ ጀምዕያት ናዮም። ወብታሊ፣ ሐተ ለመሳልሕ ናይለ ዐዱ ብዛህር ምን ኢከድመ፣ ሀሌት መሳልሕ ዳክልየ ጅወ ጅወ ለትትከደም ሀሌት። ያኒ ዲብ ሉቀት፣ ዲብ ሰቃፈት ልግበእ፣ ዲብ በዕድ አሽያእ፣ ያኒ ዲብ ሚዛት እግል አፍራድ ናይ ለዒበት ኩረት ልግበእ፣ ናይ ስባቅ ዐጀላት ልግበእ፣ ኩሉ ርኤኮ ምን ገብእ ምን እትጃህ ኦሮ ዲብ ካርጅ፣ ያኒ ሙመስሊን ዲብ ካርጅ ኩሉ ምን ትግርኛ ቱ ጸንሐከ። ወብታሊ ለጅምዕያት ተዓውንየ መሰለን ዶር ልተልሄ ዲብ። እስኪ አዜ ብዝያደት ያኒ ምክን እግል አብርሃም ሕፋዝ ናይለ ሰቃፈት ናይ ትግርኛ ዲብ አካነት ብዙሕ ትምትምት ኢኮን፣ ዲብ ካርጅ፣ ያኒ እባሀ ተለህሌት። ሀለ ንዛም ቱ ለከድመየ ግን ይበል እንቀድር ወለ ጀምዕያት ተዓውንየ ዶር ተልሀ ዲብ እለ መሓፈዘት እለ ወዲብ ዶር ተልሀ ፊ ጀማዐት ደቅጥ ዋዲቱ። አይደ፣ ያኒ ሚ ዶር ትርሁቱ ጀምዕያት ተዓውንየ ናይ ትግርኛ ወካን ናይ ከበሳ፣ እግለ ሙጅተማዕነ ናዩ፣ ያኒ ሚ ከደማት ሃይቡት፣ ሚ ከደማት ቅዱም እግሉት፣ ያኒ ምን ናሕየ ዲ። ኦኬ። ከዚ ሕነ ለሙጅተማዕ ትግርኛ፣ ህቱቱ ግለ ለሕኩመት ረፍዐ ደአም ዐክስ ኢኮኒን። ያኒ ለሕኩመት ህቱ ለሙጅተማዕ ምን በዲር ዐለ ከምነ። ለጠቢዐትና ለሐረስቶት፣ አይ ሙጅተማዕ ዳኢመን ሙጅተማዕ ሙተማስክ ቱ። ሙጅተማዕ ያኒ መቅደረት ቡ ምስል እግል ልሽቄ። ለአኑ ለዝራዐት ወለ ክሉ ዐረድ እንተ ሐረስታይ ጋር ከመ ገብእ እለ ለስተሐዜከ ዳይመን ልትትዓወን ብከ። ፈአዜ ዲብ አይ ዐድ ጌስከ ምን ገብእ ለሙጅተመዓት እለና ሐረስቶት ትታታ ዳይመን ዝያረት ተአቴ ወነጃሕ ትወዴ። ለአኑ ሙጅተማዕ ሙተማስክ ቱ። እሊ ሙጅተማዕና ሙጅተማዕ ሩዓት ለልትበሀል እሊ፣ እሊ ሙጅተማዕ ዳኢመን ለአኑ ዐጣሉ ገይስ ወለ ምትብሎ ሐተ ለወአቱ አው ለገሌሁ እንደ ዝበየ ቤትመ እግል ልብኔ በይ ሐዜኒ በድየ። ለአኑ ብንስበ እግሉ ህታ ከንስት፣ ያኒ ክዳ፣ ያኒ ሱምዐታ፣ ስምታ፣ ወከነ ይኽዋ፣ ሐበንታ። ፈሰበት እሊ እግለ ጃሩ ምን ጃሩ ሐበት ይሐዜ። ለአሩቱ ገይሰ ዲብለ መካን ለጌሰ ለዐጣሉ ዲቡ ወልዕ ወለንዋዩ ገልዮ። እሊ ላኪን እግል ልትዓወን ቡ እግል ልንበር። መሰለን ሙጅተማዕ ፊላሒ ድብል ታሕት ለሀላ ወፈዳት ሀለው ሙጅተማዓት በሲጣት ትርእዮም ለበስመቶም ዋድሐት ተ። አይ መካን ገይሱ ልትዓወኑ ምስል። ፈአዜ ለሙጅተማዕ ለና ከበሳ፣ እሊ ቡ ሐቆ ለሙጅተማዕ ለከበሳ ለሚዘት ለዐለት እቱ፣ ሙጅተማዕ ሰናዒ እግል ልግበእ ቀድር ዐለ። እቱ ለሙጅተማዕ ለእሲት ህዩ ትልዐብ ዶር። ለኡስረት ነፍሳ ጅዙእ ምንለ ሙጅተማዕ ተ። ያኒ ኩል ኦሮ ሙህመት ቡ። ፈአዜ እለ ሙህመት በዲር አርድ ወቀት ለሐርሱ ለስተክድሞ ዐለው። እመን ደውለ ሐዲሰ መጽኤት፣ ለሙጅተማዕ ንዙም ሰበት ዐለ፣ ዲብሊ ምዱን አተው ሸቃ አንበተ ፈዐለመ። ፈአዘ ወቀትላ ጀብሀት ሸዕብየ ሰነት 76 ተአሰሰት፣ በዕድ ቅዋት ተሕሪር ሸዕብየ ወለተቅይር ለሐስለ ዲብ ኤረትርያ። ለሙጅተማዕ እሊ፣ ምን እሊ መናጥቅ ለፈግራ ሙተዐልሚን ዐለው እግሉ ብዐደድ ከቢር። ሙጅተማዕ ሙነዘም ዐለ ዲብ እትሓዳት ኒሳእ ወገሌ ገሌ ንሳእ ለአንሱ ወለኡስረት ናቱ ሐንተ ለእሊ ሙነዘመት ዐለት ብሒስ እኑ ክል ኦሮ ዶሩ አምር። ፈለሐስላ እኑ እሊ ሙጅተማዕ እግል እሊ ንዳል እሊ እብ ኩሉ እትጃሃቱ መጸው ሳዐደዩ። አዜ ህቱ ለቀደም እለ ሙሻረከት ይዐለት እግሉ ለምሰል ኤረትርያ አው ዲብለ መሽሩዕ ንዳል ማ ንዳል፣ ለአኑ ለሙጅተመዑ ኩሉ እጅማዕ ይዐለ እግሉ፣ ኩሉ ዲብ ሰውረት እግል ሊጊስ አው ኤረትርያ እግል ሊጊስ ሐዜ ዐለ። መሳልሑ ዲብ ብዕድ መካን ዐለት፣ ወካን ዐንዱ ሙርተብጥ፣ እብ አርድ ሙርተብጥ ዐለ ወመሳልሕ ሙርተብጥ ዐለ። አዜ ወቀትለ ለተሐውል ሐስላ እንሰር አዜ ለርኢናሁ ኬፍ ለዐብ አልሙጅተመዕ ሀደ ዶር እግል እለ ጀብሀት ሸዕብየ ጠሐ ወጀብሀት ተሕሪር ጌሰት እሊ ኩሉ መርሐለት ለብጽሐ። ጀብሀት ሸዕብየ እለ ሰበት አምራም ዐለው ጌሰው ዲብ ቦሎንያ ለተሕት ለመህረጃናት ለወደው። እሊ መህረጃናት ለሙጅተመዕ ከምሰል ዐቅድ ህዳይ ለመስል አስረዩ። ዐቅድ ካቶሊኪ ልበሀል ዐለ። ድወል ለብዲቡን ከምሰሌሁ ለመስል ዐቅድ ወደ ምስል እሊ ሙጅተመዕ። ፈመሐስላ ለእሲት ወለሙጅተመዕ ኩሉ ለአንሱ ወብሰቡ ኩሉ በደእ የክድም ሀደ ልመሽሩዕ። ጠብዓን ፊ ነሃየ በኒ አደም፣ ኩሉ በኒ አደም ጠቢዐት ቡ። ለዐድ ግን እግሉ ትመስል መላምሕ ሐጋት ምን ገብእ፣ ስሌማይ ምን ገብእ፣ ስሌማይ ሐዘ እግል ልሕከመ። ክስታናይ ምን ገብእ፣ ክስታናይ ሐይ። እሊ ጠቢዐት ልእስትሕዋዝ ዲብ ኩሉ በሸር ለሀላቱ። ዲቦም ይአንበታን። ላኪን ለፉርሰት ሐው ቀደሜካ፣ ሌት እንተ በኒ አደም እንተ እግል ትትሐከም ተሐዜ፣ ለሱልጠት እግል ትጽበጥ ተሐዜ። እሊ ማ ፊ ጠቢዒ ቱ። አዜ ህቶም ሐስላ ለሙጅተመዕ፣ እቶም እንደ ለትቀደሙ ወለሙጅተመዖም ዩስብሕ ጁዝእ ምን አደውለ ለብዕድ ኢበጥራን፣ ብልዓክስ ልትራጀዕ ዐለ። ዲብ ሱዳን ሀውየት ካልኣይት ረክባ፣ ዲብ ከሊጅ ሀውየት ካልኣይት ረክባ። አልሀውየ አልእስላሚየ ነፍሱ ናሉ ቀውየት ዐለት ወኢቀድራን እግል ልትናዘል ምና። ፊ ፈትረ በርዱ ከዛሊክ አልሀውየ አልእስላሚየ እምትሓን አቴት። እምትሓን ማ ዩሰማ ብልኡሱልየ ወሰለፍየ ወለ አዳም ለእስላም ዛቱ ለሸክል ካስ ገአ እግሉ። ላዝም ቀሚሽ ወምሽ ዓርፍ ኤሽ ለኦሮ ለእስላማይ ልትበሀል እብ ሸክል ሐክም ገአ ለአዳም ከላስ መጅሙዓት በደአው ይትከወኑ። في اللحظة ديك، في اللحظة اللي المسلمين كانوا يصارعوا فيها تيارات إسلامية، ህቱ እንሰር ምስለ ጀብሀት ሸዕብየ ለከትም ናሉ ናለ ለዐቀድ ለወዳቡ እንደ ቀዌ ወእንደ ቀዌ ጌሳ፣ فأصبحت الأسرة جزء من هذا الحراك። ሐል ርኢናሁ ቱ፣ ተበሩዓት ምን ገብእ፣ ያኒ ሰላዲ ምን ገብእ፣ እሊ ኩሉ መሻሪዕ ዲብ ዐድ ለገብእ ለሀለ እንደስ፣ ኩል ሓጀት መሰለን ቦንድ ዛበው፣ አርድ ዛበው፣ ገሌ ዛበው፣ ኩሉ ህቱ ቱ እሊ ቱ ለሙጅተመዕ ቱ ለልትፋዐል ለዐለ ምስሎም። አዜ እሊ ሙጅተመዕ እሊ እንደ ገይስ እንደ ዐለ እሊ ኩሉ ግሚቱ እግል ሲያሰ አው እግል ጀብሀት ሸዕብየ እለ ፉርሰት ለረክብ ዲብ ሙጅተመዕ። ለአኑ ለሙጅተመዕ ከምነ ለልትሸከል ወሀውየት ከምነ ለቡ እብ ሰሪዕ እግል ልትናዘል ወእግል ልትራጀዕ ኢቀድርኒ። ለሐስለ ሚ ቱ በስ ዲቡ አዜ ለሙተዐልሚን ለዐለው ዲብ እሊ ዲብ ሰብዒናት ወስቲናት ለዐለመው አወል መ ዐድ ሐረረት ለጂል ለካልኣይ ምሴሁ ተዋሱል የለቦም ናሴ። ለጂል ለሆይ ለጂል ለዐቢ ተዐለመ ወከላስ አበኑ ተርፈ፣ ወእግለ ሕኩመት ለሐዜቶ ወደገለ ወገረብ ጠረየ። ላኪን እግል እሊ ጂል ሐዲስ አዜ እግለ ሐብ-ሐበት እግል ለሀቡ እግለ ወረሱ ኢቀድራኒ። ጂል እሊ ነፍሱ እምትያዛት ናሉ ይህለቡኒ። ማ ሀለ እግሉ እሊ ጂል በስ ኡስረት እሊ ሙጅተመዕ ሀለ ጉር እሊ ንዛም ስዒለ ዐለ አሳስ እኑ ከሊነ ነዕምል ሓጀ። ላኪን ህቱ አዜ ብልመዓይር ጠብዓን ጀብሀት ሸዕብየ ለወዴቱ አዝየት ዐቢ እግል እሊ ሙጅተመዕ ቱ አክተር። ነዓም። ለአኑ እሊ ኩሉ ፍረስ እንደ ሀለ፣ ሙጅተመዕ ሰናዒ እግል ልትሐወል ለቀድር ቱ። አው መትለ ጠቢዐት ለመንጠቀቱመ ትሰምሕ። አዜ መሰለን ዲብ እሊ ከበሳ ምን አስመረ አንብት ወኩሉ አዳም ከምሰል ዲብ አልማንየ ትነብር ህሌከ ዝንታ ሐንተ ደዋም ቀድር ሸቄ። ያኒ ሙምክን መሳሕ ወቅት እሊ ጸብሕ ሳዐት እንደ ነስአ እንደ አቅበለ ቀድር ሸቄ። ወለ ዲብ ኦሮባ ሙሽክለት ዐባይ ለወዴት ዐለት አልማን፣ እግል ዩናንይን ወጥልያን ወአስባን ወቀትለ ለሙሽክለት ለሰላዲ ሐስለት ድወል ከቲረ ድዩን አቴት አልማን ደፍዐ። ወላኪን ለአልማን ለጣልቡ እቡ ዐለው ሚ ቱ? እኑ እንቱም እሉ ድወል እሊ እለ ሰር ነሃር ቤትኩም እንደ ጌስኩም፣ ቤትኩም እንደ ትረይሑ ሐርግ ተቅብሉ፣ እንታጅ ኢትወዱ ህሌኩም። ከምሰሌነ ምን አሱቡሕ አስክ አልዐስር ሽቀው ለልብል ጠለብ ቀደመው። እሊ አዜ ብስሁለ ዲብ ኤረትርያ እግል ልግባእ ወቀድረ ወዐለ። ሐር ለሙጅተመዕ ለእኑ ምስል አድሕዱ ሙተራብጥ ቱ ለተናፉስ ሀለ ፍንጌሁ። እግል እንታጅ እግል ልውዴ ወቀድረ። ሙጅተመዕ ሰናዒ እግል ልትሐወል ወቀድረ። ላኪን ለሙሽክለት ሚ ቱ? ለሙጅተመዕ ህቱ አዜ ወቀት ለእግል ለሐዘ ነስአ ምኑ ሐልበዩ እሊ ተንዚም እሊ ለተክዊናቱ ልእጅትማዕየ ለዐለት ፈትፈተየ እግሉ። ሳበረየ ሐበ ሐበ። ነዓም። አዜ እሊ ሙጅተመዕያት እበ ለዐለያተ ወበዐድ ለአተዮ ወለቅወት ለዐለ እግሉ ሙተዐልሚን ምን ረክብ ለተከቱላቱ ለው ጠወረት ጀምዕያት ብዙሕ ወከልቀ። ብዩት ለልዛቤ አው መሻሪዕ ለወዴ እቡ አው አርድ ለሐርስ እቡ መሻሪዕ ተዓውንየ ዐባይ ዲበው አተው ዐለ። ላኪን ለንዛም ኢሐዜ ዐላኒ ለዐድ እለ መርሐለት ገድብ ጸሐ። ሰበት እሊ ለጀምዕያት ተዓውንየ እግል ከበሰ ለትሸከለ ብሰበብ ዶር አልመርአ ወሰበብ ጠቢዐት አልሙጅተመዕ አልፍላሒ ሐረስቶት። الرعوي، المزارع። ሙዛርዕ፣ አይወ፣ ሐረስቶት። እሎም አዜ ሰበት እሊ እሊታት አሽያእ ደዒናሁ ምን ገብእ ሕነ قاعدين نرى مجتمع، قوة اجتماعية تم تدميرها كانت ممكن تشكل الدولة። አዜ ለአዳም ለእሊ ትግርኛ እንደ መጽአ አብለ ለሀውየቱ እንደ ሀላ ኤረትርያ ዐለ። ሀውየት ብዕድ ኢነስአኒ። ላኪን ግለ ሀውየቱ እቱ ለንየቱ ለዐለት አው ተውጂህ ምን ረክብ፣ እለ ለትግርኛ ለትትበሀል እብለ ጠብዓ ወእብለ ተሽኪላታ ወእብለ አጥባዓ፣ ግለ ኤረትርያ ሰነዱ ገአት ግላ። ታኪ እንደ ታኬተ ግለ ዐድ፣ እሊ እንደ ወደው እንደ ቀወወ ጅዝኡ ገአት። ለብዕድ እንደ መጸው ሻረከ ዲብ ዐዱ። ጀምዕያት ወደ፣ ገለ ወደው ቀለደ። አዜ እንግሊዝ ቅወት ብሪጣንያ ቶም ለዐድ በነወ፣ ኩሉ ሐቅፈው፣ ኩሉ ሸቀው፣ አዳም እግሎም ቀልድ ዐለ። ድወል አዜ ከምሰል ዐቢ እንደ ገአት ትትሰረፍ ወበትቀድር፣ بعض القوميات في دول كثيرة፣ አዜ ከምሰል ሸማልይን ሱዳንይን እንደ መጸው እግል እሊ ዳርፎር ወገለው ሸረቅ ለዐለ፣ እሊ ሰብናቱ ሕነ ንቀውዮ፣ ሕነ እንደ ትቀዌነ ምን ልብሉ፣ ዮም እሊ ኩሉ መሻክል ወኢመጽአኒ፣ ላኪን ለዐለት እግሎም እንደ ግለ እንደ በልዑ ምንኬ እንደ ነስአው ግለ እንደ በልዑ መቴ ሕኩመት ለገብእ እግሎም አዳም ሰአነው። ለሰበት እሊመ ለእሊ ሙጅተመዕ እሊ ማይ ትግራይት እሊ አዜ እሊ ለትግርኛ እሊ ሱልጣት ያኒ عشان يصبح جزء من أريتريا ሀውየቱ ይትናዘለ ምናኒ መላምሕ ትግርኛ፣ መላምሕ ዲያነቱ፣ መላምሕ ጠቢዐት ሙጅተመዑ ዋድሐ ካነት ወሊቱ ኤረትሪ ዲብ። إذا كان الناس أي ዐድ ተነውዕ ብዲቡ፣ فإذا كان الواحد يحكم بطبيعة إنه እሎም ሰብ ከምነ مشكلة يكونيني، في فترة من فترات ممكن الناس تتغير። ኢትዮጵያ ملامح الأمحرة هي اللي كانت واضحة في إثيوبيا لفترة طويلة. ኦሮሞ እንደ ጋበርድኩም ከም ዐድ አቴት ምኖም። አይወ፣ ያኒ ለሀውየቶም ህቶም ሓፈዘው ዲበ እንዲኮን ለንዛም ኢከድመዮም፣ ላኪን ለጀምዕያት በሰበብ ውጁድ ለጀምዕያት ለሀውየቶም ሓፈዘው ወከማን ግለ ተንዚም ራፍዓመ ዐለው ወለዐል አብጽሐው ሙፍተረድ ዮም ለተንዚም ውላዶም ዲብ እንቱ እግል ልክደሞም ለዐለት እግሉ። ላኪን አሬመ ምኖም ወብታሊ ተሐጨቅጠዮም እንዲኮን፣ በስ እቶም እስትዕዳድ ሀለ እግሎም መሰለን እበ መላምሕ ናይለ ሰቃፈቶም ሙምክን እበ ሓለት ለተንዚሞም ደውለት ያኒ እግል ልምርሖ ጃህዛም ቶም ለህለው እግል ኒበል እንቀድር። እብለ ሓለት እዘ ለሀለወ ወላ። እብለ ሓለት እዘ ለሀለወ ብልዓክስ ህቶም አዜ ምስል እሊ ጀምዕያት ማይ ትግራት ጀምዕያት ለሀለ ገብእ ለሀላ ላዝም ምሴው እግል ልሽቀው እግል ለሓውሉ ቦም። ለምሽክለት አዜ ህቶም ለሀውየቶም ወቀት ተሸከለዋ أريتريا ما كانت قابلة التنوع. ተነውዕ ከሲያሰት ናሳቱ ይዐለትኒ። ህያቱ በስ ከምነ ደአም ለተነውዕ ምን ቀንሖም፣ አዘ ለውላዶም እሎም ኤረትርያ لو كانوا وجدوها دولة تقبل التنوع። ምስል እሊ አዳም ብዕድ እንዳለ على الأقل لمدى معين ወተዓየሸው። ላኪን አዘ ህቶም ለብዕድመ እግል ልቅበሎ ይአምርዎኒ። ለሕኩመት የትአመረቶም ምስሉኒ። ለሕኩመት ቤለቶም እላ ለሉቀቶም ሰምዑ ወለተቃፈቶም ልርኡ ወለውላዶም ልርኡ። ላኪን ለመላምሖም ኢልርኡ፣ ቱራሶም ኢልርኡ፣ ተዕሊም ኢልርኡ፣ ነጃሓት ኢልርኡ፣ መሻሪዕ ኢልርኡ። ለብዕድ አዜ እንደ ገሰው እግል ልትሃገው ምስሉ ይአምርዎኒ አሳሰን። ምን ልትሃገው፣ ምን ሉቀት ልትሃገው ምስሉ። ለአኑ ህቶም ቀትለ ለዐድ ለምሽከት ሚቱ ትበርተ ከማን ለጀራ እኑ ለህጅረት ለፈግረት ለተእሲር ናለ ዐበ ዐለ። وبرغم من ተእዚራት እኑ يا جماعة እለ ሸይ ለተእሲሩ ወተቀይሩ ላዝም ሐረከ፣ ያኒ ሽቁል ብዙሕ ለስተሐዜ ወቀት ለበሀለ ተጃውብ ይሐስላኒ። አዜ ጂሌን፣ ተላተ አጅያል በረ ዐድ ዐለ። ምን እሊ ማይ ትግራይት ለመስል፣ ሙስሊሚን ለመስል፣ ብዙሕ ጀመል ሙጅተመዓት እሊ። ፈብታሊ ጂሌን በረ ለሀለ ከላስ ዐላቀት የለቡን። እዘ ዐለ አቀል እንተ ሙምክን ለአኑ ህቱ እዘ ሽወይ ሙጅተመዓት ኤሪትርየ ይምክን ዲብ ቤቶም፣ አብ ቤቶም አብ ትግራይት ልትሃገው ብዙሓም። ይምክን ለሉቀት ትግሬ ትኩን ህየ አልኩብሪ ለመትብሎ ለጅስር አዳም እንደ መጽአ እግል ልትዋሰል እቡ ምስለ ዐድ ለሀለ ከርስ አብሊ። ሰበት እሊ አዳም እዞም ፈክሩ ምነ አይ ጂል ቱ መተን ደገሴካሁ እንተ ክጣብ ሲያሲ ኤሪትርየ ለሰምዕ። አሳስ ይረክብ ግሩም እግል ልትገሰ ምስሉ። አም ልትሃገ ልበሎ እሊ ዲክታቶር ቱ። ጠብ እንተ ሚ ቱ እክትላፍከ እንተ ውጡዐየ ዐልከ ምን ልብሎ ኢጃውቦኒ። ሰበት እሊ ለተጃውብ ለአጂል፣ አጅያል ናነ ለብዕድ አዜ ምስል እሊ ሕራክ ሲያሲ ይሀሌት ንግል ሚ ቱ። ላዝም الناس تراجع። ላዝም እሊ ሻብ እሊ يشعر بأنه هو ينتمي لشيء واحد في إريتريا። ኤሪትርያ በንዴረት ወሰውረት ወለ ይአምሮኒ እሊ ሸይ። ዐዱ ዐዱ አምር፣ አቡሁ እሙ ከምነ ሸፉ፣ ሉቀቶም ከምናተ። እንተ አቡ ምጽኡ። አቡ መጽኤካሁ ምን ገብእ፣ እለን ተቅበልከ ምን ገብእ ፈጅር፣ ላተ ዐድከ እለ መላምሕካቱ ቤካሁ ምን ገብእ፣ ቀድር ሸቂ። በለአዳም እሊታት ሀውያት ፈርዕየ ህቱቱ ለእሊ ሸክል መላምሕ ደውለ ፊ ልዓለም። ወስቀት ሀይብ ክል አዳም ልብል፣ አይ ፍዕለን አና እሊ አቡዬ ለመስል ሀለ እንሰር፣ ዐጀ ለመስሉ ለሉቀቶም ለመስል ዲን አሕያነን ከማን የልዐብ ዶር። ፈብታሊ፣ ያኒ ለአዳም መዳም እንተ ማ ተርዳ ተጃውዛት ዲንየ እንተ ተደሌከ ምን ገብእ፣ إذن معنى ذلك أن التجاوزات الأخرى أيضا يجب أن تؤخذ في الاعتبار። ለአዳም እሊ፣ ያኒ ተዓሊ አው شو اسمه على تجاهل هذه الأمور ما ሕሉል ኢተመጽእኒ። ጀሚል። ጀሚል ዐሊ። እስኪ ሳልሳይ ክፋል ዲቡ እግል ኒግስ ቱ፣ ናይ ቀውምያት ወለ ዲብ ጅምዕየት ማይ ትግራት ብልኻስ እግል ንትሃጌ ቱ፣ ጅምዕያት ብዕድ ከማን ህለ ናይ ትግሬ ዲብ ካርጅ ለተአሰሰ፣ ብልአኸስ ዲቡ ነሳይሕ ልግባእ ወብዕድ፣ ይምክን መዋድዕ ዲቡ እግል ንትሃጌ ቱ። ፈሳልሳይ ክፋል ዲቡ እግል ንሕለፍ ቱ። አስክ እለ ተተንሱነ ለጸንሐኩም ሓይሳም መተንስየትነ እግል ነሐምደኩም እንፈቴ። ሳልሳይ ክፋል እግል ነአተላሌ ቱ።